ᱡᱚᱦᱟᱨ, ᱤᱧ ᱠᱨᱤᱥᱱᱟ ᱢᱟᱱᱰᱤ, ᱟᱯᱮ ᱯᱮ ᱧᱮᱞᱟ ᱵᱟᱞᱮ ᱥᱟᱠᱟᱢ ᱱᱤᱭᱩᱡᱽ᱾ ᱵᱟᱞᱮ ᱥᱟᱠᱟᱢ ᱱᱤᱭᱩᱡᱽ ᱨᱮ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱯᱩᱭᱞᱩ ᱨᱮᱵᱚᱱ ᱧᱮᱞ ᱞᱮᱜᱮ ᱦᱚᱲ ᱦᱚᱯᱚᱱ ᱥᱟᱞᱟᱜ ᱡᱚᱯᱲᱟᱣ ᱟᱠᱟᱱ ᱠᱷᱚᱵᱚᱨ᱾ ᱪᱟᱞᱟᱣᱮᱱ ᱤᱝᱨᱮᱡᱤ ᱢᱟᱹᱦᱤᱛ 11/8/2023 ᱵᱟᱞᱮ ᱢᱟᱦᱟ ᱦᱤᱞᱳᱜ ᱳᱰᱤᱥᱟ ᱯᱚᱱᱚᱛ ᱥᱚᱨᱠᱟᱨᱤᱡ ᱢᱩᱬᱩᱫ ᱥᱩᱛᱨᱮᱛ ᱵᱷᱤ ᱠᱮ ᱯᱟᱱᱰᱤᱭᱟᱱ ᱜᱚᱢᱠᱮ ᱛᱟᱹᱠᱤᱱ ᱵᱟᱨ ᱢᱟᱦᱟ ᱢᱚᱭᱩᱨᱵᱷᱚᱸᱡᱽ ᱦᱤᱨᱤ ᱨᱮᱠᱤᱱ ᱥᱮᱴᱮᱨ ᱞᱮᱱᱟ᱾ ᱯᱩᱭᱞᱩ ᱢᱟᱦᱟ ᱨᱮᱠᱤᱱ ᱦᱤᱨᱤ ᱞᱮᱫᱟ ᱠᱚᱨᱚᱧᱡᱤᱭᱟᱹ, ᱨᱟᱭᱨᱚᱝᱯᱩᱨ, ᱵᱤᱥᱩᱭ, ᱫᱚᱥᱟᱨ ᱢᱟᱦᱟ ᱨᱮᱠᱤᱱ ᱦᱤᱨᱤ ᱞᱮᱫᱟ ᱠᱚᱞᱟᱵᱟᱲᱤᱭᱟᱹ, ᱢᱚᱨᱚᱰᱟ, ᱵᱟᱨᱤᱯᱚᱫᱟ, ᱩᱫᱽᱲᱟ᱾ ᱟᱠᱷᱲᱟ ᱨᱮ ᱥᱮᱴᱮᱨ ᱠᱟᱛᱮ ᱵᱷᱤ ᱠᱮ ᱯᱟᱱᱰᱤᱭᱟᱱ ᱜᱚᱢᱠᱮ ᱛᱟᱹᱠᱤᱱ ᱞᱟᱹᱭ ᱞᱮᱫᱟ, 5T ᱡᱳᱡᱚᱱᱟ ᱟᱫᱷᱟᱨ ᱛᱮ ᱥᱚᱨᱠᱟᱨ ᱚᱠᱟ ᱞᱮᱠᱟᱱ ᱯᱟᱹᱣᱲᱤ ᱞᱟᱦᱟ ᱟᱠᱟᱫᱟ, ᱚᱱᱟ ᱨᱮᱱᱟᱜ ᱚᱨᱮ ᱚᱨᱯᱟᱛ ᱠᱟᱛᱷᱟ ᱠᱤᱱ ᱯᱷᱚᱴᱮᱞ ᱥᱚᱫᱚᱨ ᱞᱮᱫᱟ᱾ ᱞᱟᱹᱭ ᱞᱮᱫᱟ, ᱯᱚᱱᱚᱛ ᱥᱚᱨᱠᱟᱨᱟᱜ 5T ᱡᱳᱡᱚᱱᱟ ᱨᱮ ᱚᱠᱟ ᱚᱠᱟ ᱥᱠᱩᱞ ᱠᱚᱞᱮᱡᱽ ᱠᱚ 5T ᱡᱳᱡᱚᱱᱟ ᱨᱮᱠᱤᱱ ᱥᱮᱞᱮᱫ ᱟᱠᱟᱫᱟ᱾ ପିଲାମାନେ, ଆପଣମାନେ 5T school ଦେଖୁଛନ୍ତି? କେମିତି ଲାଗୁଛି 5T school? 5T school କେମିତି ହେଇଛି, ସେଇଥିରୁ ଆପଣଙ୍କର କଲେଜ ଆହୁରି ଭଲ ହବ। ସ୍ମାର୍ଟ କ୍ଲାସ ହବ, ଇ-ଲାଇବ୍ରେରୀ ହବ, ପୁରା କଲେଜର ରୂପାନ୍ତରୀକରଣ ହବ। ଠିକ ହେ? ଏଇଠି କଲେଜ କର୍ତ୍ତୃପକ୍ଷର ପ୍ରିନ୍ସିପାଲ, କଲେଜ କମିଟି, ଲେକ୍ଚରର ବନ୍ଧୁମାନେ, ଟିଚର, ଷ୍ଟାଫ, ଆପଣମାନଙ୍କୁ ମୋର ଅନୁରୋଧ ରହିବ, ଏ ଯୋଉ ବି ଟଙ୍କା ମାନ୍ୟବର ମୁଖ୍ୟମନ୍ତ୍ରୀ ଦେଇଛନ୍ତି, ଏଟାକୁ ସ୍ୱଚ୍ଛତା ସହ ଖର୍ଚ୍ଚ କରିବା, ଠିକ ଠାକ ଖର୍ଚ୍ଚ କରିବା। ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱩᱛᱱᱟᱹᱣ ᱞᱟᱹᱜᱤᱫ ᱮᱥᱴᱤᱥᱤ ᱯᱟᱦᱴᱟ ᱥᱮᱱ ᱠᱷᱚᱱ ᱚᱠᱟ ᱞᱮᱠᱟᱱ ᱯᱟᱹᱣᱲᱤ ᱞᱟᱦᱟ ᱟᱠᱟᱫᱟᱭ, ᱱᱚᱣᱟ ᱨᱮᱱᱟᱝ ᱦᱩᱰᱤᱧ ᱢᱟᱪᱷᱟ ᱨᱮᱛᱮᱫ ᱵᱚᱱ ᱧᱮᱞᱟ᱾ କହିଛନ୍ତି। ସ୍ୱତନ୍ତ୍ର ଉନ୍ନୟନ ପରିଷଦ, ସ୍ପେଶାଲ ଡେଭଲପମେଣ୍ଟ କାଉନସିଲ, ଏଇଥିରେ ପ୍ରତିବର୍ଷ ବ୍ଲକ ପିଛା ମାନ୍ୟବର ମୁଖ୍ୟମନ୍ତ୍ରୀ 1.5 କୋଟି ଟଙ୍କା ସାଙ୍କସନ କରୁଛନ୍ତି। କୋଉଥିରେ? ଜନଜାତି ଭାଇ ଭଉଣୀମାନଙ୍କର କଳା, ସଂସ୍କୃତି, ଭାଷା, ପୂଜାସ୍ଥଳୀ, ଜାଗିର, ଏସବୁରେ କାମ ହେଇପାରିବ। ଏଇଟା ଆଉର କୌଣସି ରାଜ୍ୟ କରୁନାହାନ୍ତି। ଆମର ପ୍ରିୟ ମୁଖ୍ୟମନ୍ତ୍ରୀ କିଏ ଜନଜାତି ଭାଇ ଭଉଣୀମାନଙ୍କର ସଂସ୍କୃତିକୁ ସୁରକ୍ଷିତ ରଖିବା ପାଇଁ ଚାହୁଁଛନ୍ତି, ଆମ ମାନ୍ୟବର ମୁଖ୍ୟମନ୍ତ୍ରୀ ଏ କାର୍ଯ୍ୟକ୍ରମ ହାତକୁ ନେଇଛନ୍ତି।